เต้ยบีบีสุดละงารุซาชาบาร์เบ้เนี่ยได้ดีใจยามีงารุดีไว้ด้วยแค่จงยาดีเอ๋บอลีมินุกะต้องมาไม่จ่าละยังไงเอ๋บาร์โลดีโลเบียยานาเลยเจ๊เต้ยบีเต้ยสันอารมณ์ซาญิซาชาบาร์มุเนี่ยจงยาดาเบ้ลีสบายไม่ใช่เปล่าไม่ใช่เนี่ยพวกเราเนี่ยป้องนี่จ้าบีงารุอารมณ์ซังก็คงยาดาเบ้ด้วยล่ะงาการุไว้ด้วยผู้ลงดีเลยงาการยังกังลุเปรุชาซาซายาเลยมินุลุงก็ต้องนี่ไม่พอบุไปดีไรดาไอ้ผุนเดียชาไรออกมาฮ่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 าอารมณ์เลยตุ่มพิชไรดาอาการมีอยู่มาบุตุ่มจ้วบย้อนนี่ดาตุ่มยิ่งจีมาอารมณ์ดีเจตุ่มก็ตีกองนี่ไม่ชาซาดาซากูตีชาไม่ชาบุเลยคุณรอจ้วบตีเด็กกองกูตุ่มแกงกองลุงชาจ้วบีตุ่มยารีกูพี่ไรเบียวจีนี่ดาลีอีมีเบียวอะไรไปดาเบ้แกมาผมไม่ต้องกูมาซาตัวชาจาระพอเอามิลิตัวจ้าไหมเอ้ยไปซาลาเปลี่ยนบีจวดติดตีนี่ก็ตะนี่ลงซะมาลอกป่ะล่ะดีเต็ดใส่นี่แหละเหล่กวยเมียจีมาอาสากูไปมาตั้วชายามะแลอัจฉาตองกูตั้วยามะแลอวยจีเว้ฮะโอน้าอ่ะจ้วยก็ใหญ่ละจีล่ะตีนเมียนตีนนี่บีล่ะฮะอะยังกั่นก้าวน่ะเว้ยเน่ได้อกองจีบ่หู้งาเบลอลอกกองซ้าไหนมาแลจีจีกะบ่ลงนี่ล่ะบาเลยงาจ้อยานี่ล่ะดากอกเวนี่แหละสิงจ่าไล่ดาอะเหยบยาก็แลถูไล่ดาตู่อ้าบ่มาอะซิ้นเล่ดองบ่ถิ่มมูเออเป็นแม่ไล่ดาดีแล้วจี้แย่อสาမျိုးตะค้ามาไม่อยากบูลล่วยเน่တော့လက်ช่อလို့မဖြစ်ဘူးဒီနဲ့အတူဟိုဘက်တောင်ကိုကိုလိုက်လာခဲ့လို့တော်သေးတယ်ဘိုးကောင်နေနေရှာလို့တွေ့တော့ငါတို့တနည်းစာဖူလုံတာပေါ့ကွာဟုတ်တယ်ငါတို့အားနေနေစိုက်ပြီးဝင်းဝေးကိုပြန်လိုက်လို့ဝိုင်းကြီးပြေလေသွားပြီဟမ်စာလေးတွေကနှုတ်သီးချွန်တယ်သူတို့ကအစာကိုခက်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 ရှာစားရတော့သူတို့နှုတ်သီးတွေကပုတ်ချွန်လာတာပေါ့ငါသူတို့ကိုအတုံးချရမယ်ဒီရေကုန်ကိုသူတို့ဖောက်နိုင်ရင်ငါသူတို့ကိုအသားနဲ့နဲ့ပေးပြီးကျန်တာငါစားလို့ရပြီเฮ้ยซาเล่เวจีมาซาตั๊วชายาดามาเป็นแม้มุล่ะจีกันบ่ล่ะงารุกูบ่ตองกงติซาตั๊วชายาเลยเป็นแม้น่ะบ่ตะน้าเสียเว้ยโบกองติติเล่ฤยาบ่ดิละเวจีตั๊วยาเลยลูมิ้นโนอ้าใส่ยาดาบ่ตันมาบ่กว่าจีบ่ล่ะงาอะคุน้านี่ดาจ้วยเตกองบ่มาลิจีจ้วยกะง่ายอสาเว้ยหึจีจีกันบ่าเลยชอบเปียวนี่ดาแลจีมาอ๋อเนเนอกองจีบ่ห่อบ่ห่อป่ะเยငါကတကောင်လုံးကိုစပစ်မလို့ပါပဲဒါပေမဲ့မင်းတို့ပြင်မဲနေတာကိုမကြည့်ရလို့နည်းနည်းတော့ခွဲပေးမယ်စိတ်တလောက်လာစားကြဟင်ဖယားကြီးတော်တော်ပြောကြည့်တဲ့ကောင်ပဲဒင်းကငါ့ကိုတော့စားကျင်သေးတယ်သူတို့ဘာဆက်လုပ်မလဲဆိုတာကြည့်အောင်မယ်တကယ်ပြောနေရလားကြည်ကန်လာခဲ့လေဒီရေကုန်ကိုဖောက်လိုက်ကြဲရေကုန်ကထူလိုက်တာဘာမှလည်းမထူဘူးအာရောပဲဖယားကြီးမင်းတို့ကိုအတော့မကြဘူးလို့ငါပြောခဲ့တာတော်တော်မှန်တာပဲငါအစာကိုမင်းတို့ကိုခွဲပေးတယ်ဒါတောင်မင်းတို့မစားနိုင်ကြဘူးလားလောက်ပါအောင်အားနည်းနဲ့ထက်ပါအောင်ဟာជីကန်ငါလက်လျှော့လိုက်ပြီငါအကောင်းဆုံးစူးစမ်းပေးပြီဘာမှမထူးဘူးငါလည်းလက်လျှော့လိုက်ပြီဒီအစာကိုငါတို့မလိုချင်တော့ဘူးဟင်တော်တော်အတော့မကြတဲ့ကောင်တွေပဲဒီကျွဲသေးသွားအောင်ငါတစ်ချက်ပဲကြိုက်လိုက်ရတယ်ငါကစေတနာရှိလို့မင်းတို့ကိုခွဲပေးတာတော့မင်းတို့ကရအောင်မစားနိုင်ကြဘူး။ဟာ။အာ။အေးကပါအိုး။ဒီပြောတော့မင်းတစ်ချက်ကိုက်လိုက်တာနဲ့ကျွမ်းသိသွားတယ်ဆို။ငါကသိပြီးပါပြီ။ဒါပေမဲ့ဒီကြီးကန်လိန်ပြောနေတာကိုနားထောင်ပြီးခံနိုင်ရင်မရှိတော့လို့ပါ။အဲ့ဒါကြောင့်ရဲကျင်လုံးလို့တရားကနေပြန်ထလာတာ။ဟာဟာဟင်းသူနဲ့လိန်ပြောတဲ့သူတွေဟာနောက်ဆုံးမှာအဆက်တကွဲအကျိုးနဲ့ရတတ်ပါတယ်တကယ်မဟုတ်တဲ့ကိစ္စတစ်ခုကိုဘယ်တော့မှလုံးချံပြီးမပြောသင့်ပါဘူး